ພີ່ນ້ອງທີ່ເຂົ້າມາເບິ່ງມາຊົມ. ບາດນີ້ຂ້ອຍກໍຈະມາແນະນຳການຕັ້ງຄ່າໄຮໄລ ແລະ ການແທັກເນາະ. ສຳລັບເພື່ອນໆຄົນໃດທີ່ບໍ່ຕ້ອງການໃຫ້ເພື່ອນ ຫຼື ຄົນອື່ນແທັກໃນໄຮໄລຂອງເຟສບຸກຂອງເຮົາເນາະ, ຂ້ອຍກໍຈະມີວິທີມາແນະນຳໃຫ້ເພື່ອນໆເລີຍເນາະ. ກົດເຂົ້າໄປເຟສບຸກເລີຍເນາະ. ກົດເຂົ້າມາແລ້ວ ໃຫ້ກົດເຂົ້າໄປຝັ່ງຂວາມືເນາະ ແລ້ວກົດເລື່ອນລົງມາ ກົດເຂົ້າບ່ອນການຕັ້ງຄ່າ ແລະ ຄວາມເປັນສ່ວນຕົວເນາະ. ກົດເຂົ້າມາແລ້ວກໍກົດອີກ ເຂົ້າບ່ອນການຕັ້ງຄ່າ ແລ້ວກໍເລື່ອນລົງມາ ແລ້ວກໍກົດບ່ອນໄຮໄລ ແລະ ການແທັກເນາະ. ແລ້ວເລື່ອນລົງມາສຸດເລີຍ ຕວດສອບແທັກທີ່ຜູ້ຄົນເພີ່ມໄປຍັງໂພສຂອງຄຸນ ກ່ອນແທັກຈະປາກົດໃນເຟສບຸກຫຼືໄມ່. ໃຫ້ກົດເປີດເລີຍເນາະ ເປີດການຕວດສອບແທັກ ແລ້ວກະຕົວລຸ່ມນີ້ ຕວດສອບໂພສທີ່ຄຸນຖືກແທັກ ກ່ອນໂພສຈະປາກົດໃນໄຮໄລຂອງຄຸນຫຼືໄມ່, ໃຫ້ກົດເປີດຄືກັນເນາະ. ກົດເປີດແລ້ວກະເສັດເປັນທີ່ຮຽບຮ້ອຍເນາະ. ຖ້າມີຄົນມາແທັກ ມັນຈະແຈ້ງເຕືອນມາວ່າຈະໃຫ້ອະນຸມັດໂພສຫຼືບໍ່. ສຳລັບເພື່ອນໆຄົນໃດທີ່ບໍ່ຢາກໃຫ້ເພື່ອນໆໂພສໃນໄຮໄລຂອງເຟສບຸກຂອງເຮົາເນາະ, ໃຫ້ກົດບ່ອນນີ້ເນາະ. ໃຄສາມາດໂພສບົນໄຮໄລຂອງຄຸນໄດ້ບ້າງ? ໃຫ້ກົດເລືອກເອົາສະເພາະສັນເນາະ. ເທົ່ານີ້ກະບໍ່ມີໃຜສາມາດແທັກ ຫຼືວ່າໂພສໃນໄຮໄລເຟສບຸກຂອງເຮົາໄດ້ເນາະ. ເປັນອັນວ່າເສັດເປັນທີ່ຮຽບຮ້ອຍພີ່ນ້ອງ, ລອງເຮັດເບິ່ງ. ຮັບຮອງວ່າບໍ່ມີໃຜສາມາດແທັກ ຫຼື ໂພສໃນໄຮໄລຂອງເຮົາໄດ້ຢ່າງເດັດຂາດເລີຍເນາະພີ່ນ້ອງເນາະ. ໂອເຄ, ຄລິບນີ້ກະຂໍຈົບພຽງເທົ່ານັ້ນ. ບາຍບາຍ.